ສະບາຍດີພໍ່ແມ່ພີ່ນ້ອງເນາະ, ມື້ນີ້ພົບກັບຊ່ອງບ່າວປາຕີບ້ານນາຄືເກົ່າເນາະ. ມື້ນີ້ຊິມານຳສະເໜີເມນູຜັດເຜັດປາດຸກເນາະ ພໍ່ແມ່ພີ່ນ້ອງເນາະ. ນີ້ ຂັ້ນຕອນທຳອິດເຮົາກະກຽມດັງໄຟກັນເນາະ, ຕິດຖ່ານກ່ອນເນາະ ພໍ່ແມ່ພີ່ນ້ອງເນາະ. ຄົນຖ່ານລົງໄປເນາະ ແບບນີ້ ກໍບໍ່ໄດ້ຍາກເນາະ ເມນູນີ້ເນາະ, ເມນູງ່າຍໆເນາະ, ຢູ່ງ່າຍກິນງ່າຍເນາະ ຕາມສະໄຕຜູ້ບ່າວໄທບ້ານເຮົາ. ນີ້ ຫຼັງຈາກຕັບຖ່ານລົງໄປແລ້ວ ເຮົາກໍມາກຽມຂົ້ວປາດຸກເນາະ ພີ່ນ້ອງເນາະ, ຫັ່ນໆໆໆເນາະ ເປັນຕອນບາງໆເນາະ, ຊອຍໄປເລື້ອຍໆເນາະ ພີ່ນ້ອງເນາະ. ສັບໆຫົວປາດຸກເນາະ ໃຫ້ມັນລະອຽດເນາະ, ຕອນໃຫ້ເສັດພໍປະມານເນາະ, ເຮັດຕອນໜ້ອຍຫຼາຍມັນກະຊິມຸ່ນເນາະ ເວລາເຮົາຜັດເນາະ. ຕ້ອງເຮັດແບບຕອນພໍດີເນາະ, ສັບໆ. ນີ້ ຫຼັງຈາກທີ່ເຮົາສັບຕອນປາແລ້ວ ເຮົາກໍກຽມເຄື່ອງຜັດເນາະ, ຜັກສີໄຄເນາະ ພໍ່ແມ່ພີ່ນ້ອງເນາະ, ຜັກສີໄຄ ໃບມະກູດເນາະ. ສ່ວນປະສົມກໍບໍ່ໄດ້ມີຫຍັງຫຼາຍເນາະ, ຜັກສີໄຄ ໃບມະກູດ ແລ້ວກໍກະທຽມ ໝາກພິກ ແລ້ວກໍຫອມຫົວແດງເນາະ. ຫັ່ນສີໄຄເນາະ ຕອນບາງໆເນາະ ພໍ່ແມ່ພີ່ນ້ອງເນາະ, ໃບມະກູດເຮົາກໍຫັ່ນໃສ່ນຳກັນເນາະ. ນີ້ ຫຼັງຈາກເຮົາໄດ້ເຄື່ອງຜັດແລ້ວ ເຮົາກໍກຽມຕຳເນາະ ພໍ່ແມ່ພີ່ນ້ອງເນາະ. ນີ້ ຕຳໂຄເລໂຄເລເນາະ ໃຫ້ມັນລະອຽດເນາະ ພໍ່ແມ່ພີ່ນ້ອງເນາະ, ໃຫ້ມັນແຫຼກເຂົ້າກັນເນາະ ເປັນເນື້ອດຽວເນາະ. ແລ້ວແຕ່ຄວາມມັກຂອງໃຜມັນເນາະ, ບາງຄົນເຂົາກໍຊິຕຳບໍ່ລະອຽດແຮງເນາະ, ແຕ່ສຳລັບບ່າວປາຕີເນາະ ຊິຕຳໃຫ້ມັນລະອຽດເນາະ, ໃຫ້ມັນເປັນເນື້ອດຽວກັນເນາະ ມາຜັດເນາະ. ຕຳໄປເລື້ອຍໆເນາະ, ໂອ້ຍ ຕຳດູໄດ້ຈົນໄດ້ກ້າມແຂນເນາະ. ນີ້ ຍ່າງໃຫ້ເບິ່ງໜ້ອຍໜຶ່ງ. ຈາກນັ້ນເຮົາກໍກຽມໃຫ້ພໍ່ແມ່ພີ່ນ້ອງເບິ່ງເນາະ. ນີ້ ລະອຽດໄດ້ທີ່ແລ້ວ, ກຽມຕັ້ງໝໍ້ເນາະ ບາດນີ້ເນາະ. ໄຟຕິດໄດ້ທີ່ແລ້ວ ຂ້າງໝໍ້ນີ້ ໃສ່ນ້ຳມັນພືດລົງໄປເນາະ ພໍ່ແມ່ພີ່ນ້ອງເນາະ. ໃສ່ນ້ຳມັນພືດ ເຮົາກຽມເຄື່ອງຫອມເນາະ ທີ່ເຮົາຕຳນັ້ນໄວ້ເນາະ. ຄົນເບິ່ງໝໍ້ກ່ອນໜ້ອຍໜຶ່ງ. ນີ້ ຫຼັງຈາກນ້ຳມັນມັນເດືອດໄດ້ທີ່ແລ້ວ ກຽມເຄື່ອງຜັດທີ່ເຮົາຕຳໄວ້ເນາະ ມາຜັດເລີຍເນາະ ພໍ່ແມ່ພີ່ນ້ອງເນາະ. ນີ້ ໃສ່ລົງໄປ ເຮົາຊິຜັດຈົນກວ່າມັນມີກິ່ນຫອມເນາະ ບໍ່ໃຫ້ມັນໄໝ້ເນາະ ພໍ່ແມ່ພີ່ນ້ອງເນາະ. ຜັດແບບນີ້ໄປເລື້ອຍໆເນາະ, ຜັດໃຫ້ມັນຈົນອອກກອບໆໜ້ອຍໜຶ່ງເນາະ. ນີ້ ຜັດໂຄເລໂຄເລໂຄເລໄປກ່ອນເນາະ ພໍ່ແມ່ພີ່ນ້ອງເນາະ, ຜັດໄປເລື້ອຍໆເນາະ. ເມນູງ່າຍໆນີ້ ຕາມສະໄຕຜູ້ບ່າວໄທບ້ານ. ຜັດໄປເລື້ອຍ ຜັດໄປເລື້ອຍ ໂຄເລໂຄເລ ໃຊ້ສະມາທິແດ່ໜ້ອຍໜຶ່ງ. ມັນຢາກຮ້ອນຢາກຫຍັງແດ່ເນາະ, ລົມກໍບໍ່ມີມື້ນີ້ ພໍ່ແມ່ພີ່ນ້ອງເອີຍ. ຫຼັງຈາກຜັດໄດ້ທີ່ແລ້ວ ທີເດັດຂອງເຮົານີ້ ເນື້ອປາດຸກນາເນາະ ທີ່ເຮົາຫັ່ນໄວ້ແລ້ວເນາະ. ເທລົງໄປເລີຍ, ເທລົງໄປຜັດກັບເຄື່ອງຫອມເຮົາເນາະ ພໍ່ແມ່ພີ່ນ້ອງເນາະ. ຫຼັງຈາກນັ້ນເຮົາກໍຜັດຕໍ່ເນາະ ພໍ່ແມ່ພີ່ນ້ອງເນາະ, ຄົນຈົນເນື້ອປາມັນສຸກເນາະ. ສ່ຳມັນສຸກພໍດີເນາະ, ບໍ່ທັນສຸກແຮງເນາະ, ເຮົາກໍເລີ່ມປຸງລົດເນາະ. ຄັນບໍ່ຄົນບໍ່ໄດ້ເນາະ ພໍ່ແມ່ພີ່ນ້ອງເນາະ, ມັນເຊັດນີ້ ເນື້ອປາເຮົາຕິດກະທະເນາະ, ເຮົາຕ້ອງຄົນແບບນີ້ ໂຄເລໂຄເລໄປເລື້ອຍໆເນາະ, ໂຄເລໂຄເລໄປເລື້ອຍໆເນາະ ພໍ່ແມ່ພີ່ນ້ອງເນາະ. ເມນູຂອງແຊບມື້ນີ້ ຜັດເຜັດປາດຸກ. ໂອ້ຍ ຮ້ອນ ພໍ່ແມ່ພີ່ນ້ອງເອີຍ, ລົມກໍບໍ່ມີ. ຫຼັງຈາກນັ້ນໃສ່ນ້ຳປາເນາະ, ໃສ່ເຄື່ອງປຸງລົງໄປເນາະ, ໃສ່ສ່ຳພໍດີເນາະ ພໍ່ແມ່ພີ່ນ້ອງເນາະ, ໃສ່ຫຼາຍກໍຊິເຄັມ. ຈວດໆ ສູດບ່າວປາຕີບ້ານນາເຮົາ, ເມນູງ່າຍໆ ກິນກັບເຂົ້າຈ້າວເນາະ ມື້ນີ້ເນາະ, ເຂົ້າຈ້າວຮ້ອນໆເນາະ ຫຸງໄວ້ຢູ່ໃນເນາະ. ໂຄເລ ໂຄເລ ໂຄເລລົງໄປ, ຄົນແບບນີ້ໄປເລື້ອຍໆເນາະ ພໍ່ແມ່ພີ່ນ້ອງເນາະ. ຫຼັງຈາກນັ້ນເຮົາກໍໃສ່ລົດດີເນາະ, ເຄື່ອງປຸງເຮົາບໍ່ຕ້ອງໃສ່ຫຍັງຫຼາຍເນາະ, ໃສ່ແຕ່ສາມຢ່າງກໍພໍເນາະ, ນ້ຳປາ ລົດດີ ແລ້ວກະຊອດຫອຍເນາະ ພໍ່ແມ່ພີ່ນ້ອງເນາະ. ນີ້ ຫຼັງຈາກຄົນໄດ້ທີ່ແລ້ວ ເຮົາກໍໃສ່ຊອດຫອຍລົງໄປເນາະ ພໍ່ແມ່ພີ່ນ້ອງເນາະ, ໃສ່ເພື່ອເພີ່ມຄວາມຫວານໜ້ອຍໜຶ່ງເນາະ, ຄວາມຫວານຄວາມຫອມເນາະ. ໃສ່ສ່ຳພໍດີເນາະ, ແລ້ວແຕ່ຜູ້ມັກເນາະ, ໃສ່ໜ້ອຍໃສ່ຫຼາຍແລ້ວແຕ່. ຫຼັງ ຫຼັງຈາກນັ້ນເຮົາກໍກຽມໃບກະເພົາເຮົາເນາະ ພໍ່ແມ່ພີ່ນ້ອງເນາະ ນີ້ທີ່ເຮົາລ້າງເດັດໄປແລ້ວເນາະ ໂພະລົງໄປເລີຍເນາະ ໂຄເລໂຄເລໜ້ອຍໜຶ່ງ ກຽມປຸງເນາະ ເສັດເປັນທີ່ຮຽບຮ້ອຍເນາະ ເມນູເຮົາເນາະ. ບໍ່ໄດ້ມີຫຍັງຍາກເນາະ ເມນູຜັດເຜັດປາດຸກເຮົາເນາະ ງ່າຍໆມື້ນີ້. ນີ້ພໍ່ແມ່ພີ່ນ້ອງເນາະ ໜ້າຕາສີສັນກໍຊິປະມານນີ້ເນາະ ເພາະວ່າເຮົາບໍ່ໄດ້ໃສ່